መርሐበ ብኩም ሐይሳም ወሐይሳት መተቅብለትና ሰላመት ጨቀድም እግል እለ ሰዓት ለንዳለ አክባር እንደ ጸበጥኩም ማጽኩም ህሌኮ። ሰልፍ አርእስ አክባር። ዲብ እቅሊም ግብለት በሐር ቀያሕ እግል ሐዳይስ እዳሪን መምርሕ ሽቁል ተሀየበ። ሙዲርየት ገሉጅ እት ሓድር ተየልል ወዶር ሸባብ እት ዐማር ለረከዘ ሰሚናር ገብአ። እት ሙዲርየት በሪክ ኬወ ሕፍዘት ማይ ወትርበት ትሰርገል ህሌት። ቻይና እት ሰብ ሰልጠት አሜሪካ መንዕ ቪዘት ወዴት። ረኢስ ቱኒዝያ መጅልስ ዐዱ ምን ሽቁል ክምሰል አብጠረ ሐበረ። ተድሪብ ዐስከር አሜሪካ ወፊሊፒንስ እት አምን በሐር ግብለት ቻይና ፈርሀት ከልቅ። ዲብ ተፋሲል አክባር እግል ንትዓደ፣ እት እቅሊም ግብለት በሐር ቀያሕ እግል መስኡሊን እዳራት ደዋዬሕ ሐዳይስ መምርሕ ተሀየበ። ታምም ጽበጡ ምን ዓሽ ዑስማን። እታት መዲነት ዐሰብ ለገብአ ህድግ አቅሳም እዳረት አቅሊም፣ መክተብ ጀብሀት ሸዕብየት እግል ዲሞቅራጥየት ወዐዳለት ወመሓብር ወጠን፣ ወራታት ወዶር መስኡሊን እዳራት ደዋዬሕ ዲብ ሰርገሉ ለከስስ ተውዴሕ ቀድሞ ዲብ ህለው፣ እግል ሕፍዘት ርዝቅ ጠቢዐት ዲብ መአሰሳት ከደማት እጅትማዕየት ዋጅብ መትነፋዕ ወመርዒት እግል ልትአከድ፣ ሸዐብ እብ ፈዛዐት ዛይደት ወመትነዛም ትሩድ መሻረከቱ ዲብ በራምጃት ዐማር እግል ትዕቤ ከዲም ሕስር ዛይድ እግል ልትሀየቡ ክምሰልቡ ተሐበረ። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ ህዬ፣ ዲብ ገሌ ድዋራት ለልትርኤ መሓገዝ ማይ ሲቶ፣ መጋድዕት መአሰሳት ዓፍየት ወተዕሊም፣ እተ ክምሰልሁመ ናይ መዋሰላት ወእትሳላት መሻክል ሐል እግል ልርከብ ለጸበጠ በራምጃት እበ ከስስ ምን ምሽተርከት ለትቀደመቱ ሰኣላት በልሰ። ለዐመልያትለ ሕርያን እበ ከስስ ምስል ኤሪና ዲበ ወደያ መቃበለት ሰፊር መሐመድ ስዒድ፣ እዳራት ደዋይሕ ወደገጊት ምስል ሸዐብ ምን ቅሩብ ለሸቂ ምህም ሸክል እዳረት ሰበት ቱ፣ ዲቡ ለከድሞ እብ ሸዐብ ለአትሐረው እግል ልግብኦ፣ እብ ጀህት ሐቴ ናይ እዳረት ወአትመቃርሖት በቃዐት እግል ተህሌ እግሎም ህዬ እብ ጀህት ብዕደት አሳሲ ጋር ክምሰልቱ አብርሃ። ናይ ዮም ዓመት ሕርያን ዲብ አግቡዩ ወመምርሑ ምነ ቀደም እለ ለገብአ ፍንቱይ ክም ዐለ ለሐበረ ሰፊር መሐመድ ስዒድ፣ ሸዐብ ተርጀመት ናይለ ሕርያን እብ ዋጅብ እንዴ ፈሀማ፣ ሜርሐት እግል ልሕሬ፣ ቀዋኒን ወዓም መምርሕ ናይለ ወራት እበ ከስስ ምን ቀዳሙ ዲብ እዳራት ደዋይሕ ክል ክልኤ ዶል አትፋዝዖት ክምሰል ገብአ፣ ክምሰል ፍግሪቱ ህዬ፣ ዲብ ክለን እዳራት ደዋይሕ መሻረከት ወፈዛዐት ሸዐብ ክምሰል ትርኤት አፍሀማ። ሰፊር መሐመድ ስዒድ መንታይ ዲብ ደንጎባ መስኡሊን እዳራት ደዋይሕ ወመመቅርሐት ሽቅል እበ ራፍዓመ ለህለው መስኡልየት ወለተሀየበዮም መምሬሕ ለሐረዮም ሸዐብ እብ መሰባል ወቀልብ ናስሕ እግል ልክደሞ እንዴ አትፋቀዳ፣ ሸዐብ እግል ልትዓወን ምስሎም ተሐሰባ። ምን ክፍለት ወርሕ ዲሰምበር ሰነት 2021 እስክ ክፍለት ወርሕ ጃንዋሪ ሰነት 2022፣ እት አቅሊም ግብለት በሐር ቀያሕ እት 30 እዳረት ደዋይሕ እበ ገብአ ሕርያን፣ 60 መስኡሊን እዳራት ደዋይሕ ወመመቅርሐት ሽቁል ክምሰል ተሐረው ልትአመር። እት አቅሊም ጋሽ በርካ እተይ ሐርስ እግል ልዕቤ ዲበ ለሰደ አግቡይ ተሀደጋ። ተፋሲሉ ምን ፋጥመ እስማዒል። እት አቅሊም ጋሽ በርካ እተይ ሐርስ እግል ልዕቤ ወአግቡይ እዳረት ማይ ወአርድ ሰኒ እግል ለሀሌ ምስል ኩለን ጀሃት ሕኩመት፣ ሸዐብ ወዴሽ ለገብእ መዓወነት ልትከደም ክም ህለ ሓክም አቅሊም ጋሽ በርካ ሰፊር መሕሙድ ዐሊ ሕሩይ ሸርሐ። መስኡሊን እዳረት ደዋይሕ፣ ልጃን ደገጊት፣ አንፋር መጅልስ፣ ወካይል ሸዐብ፣ መአሰሳት ሕኩመት ወመሓብር እታ ከምሰሊሁማ፣ ቅያደት ዴሽ ዲባ ሐድረው ዲባ ዲብ ዮም 28 ማርስ እት መንሱራ እታ ገብአ ህድግ፣ ሰፊር መሕሙድ መጥመጦርላ በርናምጃት እዳረት ዐማር፣ ፈሀም ወመትነዛም ሸዐብ እንዴ ትወቀላ፣ እተይ ሐርስ እግል ልዕቤ ለሰዴ አብሳር እብ ተማመት እግል ልሰርገል፣ ወዲብ እዳረት ወመትነፋዕ ርዝቅ ማይ ወአርድ ለጸንሐ ድዑፍ እግል ልሸነክ ምስዳራት ልትነሰእ ከምሰል ህለ ሐበራ። እምበል እሊ፣ ደራይብ ሐርስ አርድ ወንዋይ ዋጅብ እግል ልትጀማዕ ወእግል ረሸዶት ረዘቆት ዕጨይ ወሔዋናት አውለውየት ለልትሀየብ በርናምጃት ሰበት ቶም፣ እብ እዳራት ወብዕድ መአሰሳት ሕኩመት ለትኤተና በርናምጃት እት ፍዕል እግል ልውዓል፣ መስኡሊን እዳራት ደዋይሕ፣ ልጃን ደገጊት ወወካይል ሸዐብ ዲብ አደቀቦት መትነዛም ሸዐብ እግል ልክደሞ ከም ቦም ሐበራ። ለሐልፈት ከረም ካሽፈት ሰበት ዐለት፣ ዲብ መብዝሑ ድዋራት እተይ ሑድ ከም ዐለ ለሐበረ ሰፊር መሕሙድ፣ ወራታት ሕፍዘት ማይ ወትርበት ወጥፍሖት ግራህ ዋጅብ እግል ልትከደም እቱ፣ ለመድ አከቦት ነብራ አዳም ወንዋይ እግል ለሀለ ትፋቀዳ። ሙሽተሪከት ህዬ እብ መስኡልየት ለኢልሽዕሮ ዕጨይ ላለአከርቦ ምስዳር ትርድት እግል ትትነሰእ ዲቦም፣ ዲብ ደፍዕ ደራይብ ሕኩመት አግቡይ እግል ለሀሌ ወጠለብ ሸዐብ ዲብ ቀድየት አርድ ወሐርስ ወቀተሪ ሐል ሻፍግ እግል ልግባእ ለልብል ረአይ ወብዕድ ቀደመው። ረኢስ መሕበር ወጠን ሸባባት ወደረሰ ኤርትርያ አሰይድ ሳልሕ አሕመዲን፣ እግል ዝያድ 300 ደረሰ ወአንፋር ሸባባት ሸቃለ ወለጅነት መሳኒት ሸባባት፣ ዲብ ሐድረት ሓለት ወዶር ሸባብ እት ዐማር ለረከዘ ሰሚናር ዲብ ዮም 16 ማርስ ዲብ ገሉጅ ወዳ። ዶር ሸባብ ዲብ ግድለ ሕርየት፣ ሕፍዘት ስያደት ወብና ወጠን እብ ፋይሕ ለአብርሀ አሰይድ ሳልሕ፣ ፈዛዐት ወመትነዛም አግደ ዓምል ዲብ አድምዖት ሽቁል ክምሰልቱ እንደ ሐበረ፣ እትሊ መጃል እሊ ለአንበተት ወራት እበ ለትወቀለት እግል ተአተላለ ክምሰልቱ ሸርሐ። ሸባባት መጥመጦር ዲብ ለአተጅሀት በርናምጅ ድዶም ለገብእ ዋይዲባት እብ ፈዛዐት እግል ልጋብሆ እንደ አትፋቀደ፣ ለእኩብ አብካት እብ ዋጅብ እግል ልትነፈዖ ቡ ወእት ርሖም ወአድዋሮም ተቅይር ሰኒ እግል ለአምጽኦ እግል ልክደሞ አትፋቀደ። ሙሽተርከት እብ ጀህቶም ለሰሚናር ፈሀም ሸባባት ዲብ ሓድር ቴለል ድዋርና ወወጠን ለለዓበ ክምሰልቱ እንደ ሐበረው፣ ናይ ወቅት ሓድር ክቱብ ዲብ ሸባብ ለረከዘ አትፋዝዖት እግል ለአተላለ ትፋነው። ዲብ አቅሊም ምግብ ሙዴርየት በሪክ ክም ክፋል ናይ መዳሊት ከረም ዲብ አርድ ሐርስ ወአድብር ኬዋ ሕፍዘት ማይ ወትርበት ትሰርገል ህሌት። ለዲብ 12 እዳረት ደዋይሕ ወ21 ደገጊት እት ሳምን ክል አምዕል ልትሰርገል ለሀለ ሽቁል፣ ምን መአንበት ወርሕ ፌብራይር እንደ አንበተት ተአተላለ ክምሰል ህሌት መስኡል መክተብ ሐርስ ለሙዴርየት አሰይድ ማጆር መንግስተአብ፣ ዲብ አምዕል ዲብ ድጌ ምን 400 አስክ 50 ነሐር አዳም ሻርክ ክምሰል ሀለ ሸርሐ። ከዛናት መርግ እግል ኢልትመላ፣ 1300 ኪሎ ሜትር ሙካዕብ አሽረዓት እብ እመን፣ 1400 ሄክታር አክረት አርድ ሐርስ፣ 160 ሄክታር አክረት እግል ልትሸቄ፣ እበ ለፈግረ በርናምጅ ኦሮት መሰለስ ክምሰል ትሰርገለ ሰይድ ማጆር እብ ተውሳክ ሐበረ። አህምየት ካረሮት ዲብ ሕፍዘት እተይ እበ ለከስስ ዲበ ለሀበየ ሐብሬ የኒ፣ ግራህ ቀደም ከረም ሐቆ ትካረረ፣ ምን ሄክታር አስክ 20 ኩንታል እግል ልትረከብ ምኑ ክምሰል ቀድር እንደ ሐበረ፣ ክል ሰነት እግል ለአተላለ ትፋና። ሙዲር ሙዴርየት በሪክ አሰይድ ተስፉ ፍስሐጽዮን እብ ጀህቱ፣ ሸትል ወካረሮት ዲብ ሕፍዘት ማይ ትርበት ወድዋር ዶር ዐቢ ክምሰል ቡ እንደ ሐበረ፣ ለአኬዋ እበ ለትነዘመት ገበይ ክምሰል ተአተላሌ አከደ። መስኡሊን እዳራት ደዋይሕ ጸዓዘጋ ወዐዲ ቁንጽ ሄኒ፣ ለወራት እግል ልትሰርገል ስካን ለአርኡ ለህለው መሻረከት እንደ ሐመደው፣ ክም ነባሪ እግል ትስበቅ ጅህድ ክምሰል ገብእ ህዬ ሸርሐው። እት ሳዋ ለሀላ መርከዝ ተእሂል ምህናት መቅደረት ሙደርሲን እንደ ዐቤት፣ ዲብ ዐመልየት ደሪስ ወአድረሶት ሳድፍ ለጸንሐ መሻክል እብ መቅደረት ኖስ እግል ልትባለሕ ናይ ወርሕ ተእሂል ነዘመው። ሙዲርላ መርከዝ መምህር ተስፋይ ተወልደ ዲብ ዮም 30 ማርስ ምስለ አድረሰው ዲብ ወደዩ ህድግ፣ ለሀደፍ መጃገረት ወበቃዐቶም ሸባባት አፍረዮት ክምሰልቱ እንደ ሐበረ፣ ሙደርሲን መቅደረት ምህነቶም እግል ትዕቤ ሕበር እግል ልሽቀው አትፋቀደ። ሀደፍ ለተእሂል መቅደረት ለዲብ ለትፈናተ መጃላት ተዕሊም ምህናት ለሸቁ ዝያድ 100 ሙደርሲን ጠወሮት ቱ። ዲበ ተእሂል እዳረት ወመትነፈዕ ዐፍሽ ወሳይቅ አትሳናይ ወአግቡይ ጽብጠት ማሽናት ወመሻቀይ አግቡይ አድረሶት ወጌማም ወራታት አዳለዮት ስታት ወእዳረት ወቅት ወእዳረት ፈስል ወደረሰ ለዐበ ሕስር ህዩቡ ክምሰል ሀለ ሙደርስ ተስፋይ ሸርሐ። ለአድረሰው እተ ለሀበው ረአይ ክእነ ለመስል ተእሂል ዲብ ሽቅሎም ክምሰል ሰድዮም እንደ ሸርሐው፣ ለበርናምጅ ዲብ ወቀሎት በቃዐት ሙደርሲን አህምየት ዐባይ ክምሰል በ ወመዓወነት ለትከሰ ጀሀት እግል ኢትትፈንተዮም ትፋነው። ነፈር ውዛረት ትጃረት ወስናዐት ገዲም ሙናድል ሙሀንድስ ሰመረ ሀብተገርጊሽ በርሄ፣ ማለ 30 ማርስ ዲብ 76 ሰነት ዕምሩ እብ ሕማም አስተሽሀደ። ሰነት 1975 ዲብ ቅዋት ሸዕብየ ተሕሪር ኤርትርያ ለተሓበረ ሙሀንድስ ሰመረ፣ ዲብ መደት ግድለ ስላሕ ዲብ ለትፈናተ ውሕዳት ተንዚም ሐቆ ሕርየት ሄኒ አስክ ደረጀት መመቅርሐይ ሽቁል መስናዕ እግል ሸዕቡ ወወጠኑ እብ መትሰባል ለከድመ ምሔርባይ ቱ። መሀንድስ ሰመረ ሀብተገርጊሽ በዐል ፈራዕ ወሰለስ ዋልድ ቱ። ዓደት ቀብሩ ህዬ ዮም 31 ማርስ ሰዓት 4 ለዐስር ዲብ መቅበረት ምሔርበት አስመረ ገብአት። ውዛረት ትጃረት ወስናዐት እብ እስትሽሃድ ገዲም ነፈረ ሙሀንድስ ሰመረ ሀብተገርግሽ ሐዘና ዲብ ሸርሕ፣ እግል ዓኢለቱ፣ ናይ ግድለ መልህያሙ ወመሻቂቱ ኤማን ወሰብር ትተምነ። ሓይሳም መተቅብለትና ዲብ አክባር ካርጅ እግል ንትዐዴ። ሕኩመት ቻይና ዲብ ሕዱዳም ሰብ ሰልጠት አሜሪካ ናይ ቪዘት መንዕ ክምሰል ቀረረት ዮም 30 ማርስ አትአመረት። ለምስዳር በሊስ አሜሪካ ዲብ ሰብ ሰልጠት ቻይና ለነስአታ ምስዳር ክምሰልታ ውዛረት ካርጅየት ቻይና አትአመረት። ለቀራር ሲያሰት፣ አምን ወመሳልሕ ቻይና ዲብ አድመኖት አህምየት ክምሰልበ ውዛረት ካርጅየት ቻይና ዲብ ሸርሐ ወደሐት። አሜሪካ ዲብ ሐልፈ ሳምኖታት ዲብ ሰብ ሰልጠት ቻይና ናይ ቪዘት መንዕ ሐቆለ ቀረረት፣ ቻይና በሊስ ክምሰል ተሀይብ እቱ ሕብርት ዐለት። ረኢስ ቱኒዝያ ቀይስ ሰዒድ ማለ 30 ማርስ ዲብ መጅልስ ዐዱ ናይ ጀመዶት በህለት አብጠሮት ምስዳር ክምሰል ነስአ አትአመረ። ህቱ ለምስዳር ለነስአ አንፋር መጅልስ ድድ ሜርሒቱ ለአመማ እብ ስቱር ምን ቃብል ህድግ ክምሰል ወደው እንዴ ሐበራቱ። ለአንፋር ለመጅልስ ለወደው ህድግ ምን ጀርበ እንቅላብ ክምሰል ለኢፈንትዩ ለሸርሐ ረኢስ ቀይስ ሰዒድ፣ ለቀራር እግል አምን ወጠን ምህም ክምሰልቱ አፍሀመ። እምበል እሊመ፣ ዲባ ምን ቃኑን በረ ለቤለዮ እጅትማዕ ለወደው አንፋር መጅልስ ምስዳር ትርድት እግል ትትነሰእ እቶም ክምሰልታመ ሐበረ። አሜሪካ ወፊሊፒንስ ወድያሁ ለህለያ ተድሪብ ሕበር እብ ቀድየት ምልክየት ዲብ በሐር ግብለት ቻይና ክሉቅ ለህላ ኢመፋሀመት እግል ኢሊከልሙ መሐልሊን ዐስከርየት ፈርሀቶም ሸርሐ ህለው። ሀደፍ ለዲብ ዮም 28 ማርስ ለአንበተ ክልኤ ሳምን ለለአተላለ ተድሪብ መቅደረት ዐስከርየት ክልኤ ለደውለት አደቀቦት ክምሰልቱ ልትሸረሕ ምንመ ዐለ፣ እግል ቻይና ልእከት ክምሰል ለሓልፍ ለመሐልሊን ለሐብሮ። እሊ ናይ አርድ በሐር ተድሪብ ዐስከሪ፣ አሜሪካ ወፊሊፒንስ ቀደም እላመ ምን ወደያ ወራታት ዐስከሪ ለዐበ ክምሰልቱ ልትሀደግ ሀላ። እተ ተድሪብ ምን ክልኤ ለደውለት ዝያድ 9000 ዐስከሪ ሻርኮ ህለው። ከሐይሳም ወሐይሳት መተቅብለትና እግል ለሰዓት ለነዳለ አኽባር ቀበት ዐድ ወኻርጅ ዲብ እላ ትማም ህሌና። መታብዐትኩም ዲብ ንሐምድ። አርእስ አኽባር እብ ድግማን። እት ሙዲርየት በሪኽ ኬዋ ሕፍዘት ማይ ወትርበት ትሰርገል ህሌት። ቻይና እት ሰብ ሰልጠት አሜሪካ መንዕ ቪዘት ወዴት። ረኢስ ቱኒዝያ መጅልስ ዐዱ ምን ሽቅል ክምሰል አብጠረ ሐበረ። ተድሪብ ዐስከሪ አሜሪካ ወፊሊፒንስ እት አምን በሐር ግብለት ቻይና ፈርሀት ከለቀ። ደሐን መየው።